ନମସ୍କାର, ମୁଇଁ ନାଟଗୁରୁ ଦେଖବାର ଯେତକି ଭାଇ ବନ୍ଧୁ, ଦାଦା ବଡୁ ମନ ସବୁ ଲୋକକେ ମୁଇଁ କୃଷ୍ଣା କରବିଛେ ଜୁହାର। ତ ଆସିକରି ମୁଇଁ ଗୋଟେ ଜାଗାନେ ପହଞ୍ଚିଲିଛେ, ଆମର ସାମନାନେ ଗୋଟେ ଆଜ୍ଞା ମନ ବସଲା ଯେ ଦେଖତେ ରେବାସ। ତ ଇମନର ଲାଗଲେ ଗୋଟେ ଏନ୍ତି ଜିନିଷ ଶୁଣକେ ମିଲଲା, ବହୁତ ବଢ଼ିଆ ଜିନିଷ ହେ, ଯୋଉଟା କି କାହାଣୀ ବୋଲା କି ଯୋଉଟା କି ରିଏଲ କଥା ଆଏ ବୋଲିକରି ଭାବା କି ଯୋଉଟା ବି ଯେ ମାନେ ଭଲ ଜିନିଷ ଗୋଟେ ଶୁଣକେ ମିଲଲା। ତ ଇ ଜାଗାନେ ଆସିକରି ମୁଇଁ ଶୁଣଲି, ବହୁତ ମୋକେ ବି ଟିକେ ଭଲ ଲାଗଲା। ତ ଭାବଲି କାଏ କାଛେ ଆମର ଦର୍ଶକ ମନକେ ମିଶା ଏନ୍ତି କଥା ମନ, ଏନ୍ତି ଷ୍ଟୋରି ମନ ଯଦି ଶୁଣାଇକେ ମିଲଲେ ଆର୍ ଟିକେ ଭଲ ଲାଗସି, ଆମର ଦର୍ଶକ ମନ ବି କିଛି ଜାଣକେ ପାଇବାଏ, ଆଉରି ଶୁଣଲେ ଟିକେ ଭଲ ହେତା ବୋଲିକରି ମୁଇଁ ବାଧ୍ୟ ହେଇକରି ବୋଲଲା ପରା ଇ ଜିନିଷଟା ତମର ଲଗେ ଆନବାକା ଚାହିଁବିଛେ। ତ ଚାଲା, ଆମର ସାମନାନେ ଜଣେ ଆଜ୍ଞା ଅଛି, ତାକର ଟିକେ ପରିଚୟ ନେବା। ଆଜ୍ଞା ନମସ୍କାର ଆଜ୍ଞା। ନମସ୍କାର। ଆଜ୍ଞା, ତମର ପରିଚୟ ଅଲପ ଆମର ଦର୍ଶକ ମନକେ କୁହ। ହଁ, ମୋର ପରିଚୟ ବୋଲଲେ ଫାର୍ଷ୍ଟ ଅଛି ମୁର୍ତୁମା। ହାଏ। ଆମର ଏ ଗାଁ ଅଛି ବଡ଼କଡ଼କା। ଆଜ୍ଞା। ବଡ଼କଡ଼କା ବି କହିବାଇଛେ, ଆର୍ ନକଟିଗୁଡ଼ା ବି କହିବାଇଛେ। କହିବାଇଛେ। ପନି ଆମର ପଲି ଜାଗାନି ନକଟିଗୁଡ଼ା ବୋଲିକରି ଅଧିକ ପରିଚୟ ହେଇଯାଏ। ଠିକ ହେ, ଠିକ ହେ। ଦୂର ଦୂରାନ୍ତର ଲୋକମାନେ ବି ନକଟିଗୁଡ଼ା ବୋଲଲେ ସବୁ ଜାନେ ବୋଲବା କଥା ନେ। ମୋର ନାଁ ଏଛେ ଦୁର୍ବଳ। ହଏ, ହଏ। ଦୁର୍ବଳ ବତରା। ହଏ, ହଏ। ହଏ। ତ ଗୋଟେ କଥା ଦର୍ଶକ ବନ୍ଧୁ ମନ, ଆମେ ଇମନ ଲଗେ ଆଇଲୁ ଯେ ଇମନ ଲଗେ ଏମିତି ଗୋଟେ ରହସ୍ୟ ଅଛି, ଯୋଉଟା ଶୁଣି ରେବାସ, ଭାସ୍କର ଡ୍ୟାମ ବୋଲିକରି ଆଛେ ଖଡ଼କା ଥାନେ। ଭାସ୍କର ଡ୍ୟାମର ଉତ୍ପତ୍ତି କେନ୍ତି ହେଲା, ହାଡା କେନ୍ତା ହେଇକରି ଭାସ୍କର ଡ୍ୟାମ ନାଁ ହେଲା, ଆଉରି ଭସ୍କଲି ନଦୀ କୋନ୍ତିଲେ ବାହାରଲା, ହାଇ ସବୁ ରହସ୍ୟ ନେଇକରି ଆଜି ଆମର ଆଜ୍ଞା ମନ ଲାଗଲେ ଟିକେ ତାକର ହାଇ ବିଷୟ ନେ ଟିକେ ଜାଣବୁ। ପ୍ରାୟତଃ ସବୁ ଲୋକ ନୂଆ ବର୍ଷ ହେଉ କି ନୂଆଖାଇ ହେଉ, ଯେକୌଣସି ବୁଲବା କାଛେ ଆଇବାଚି ସବୁ ଲୋକ। ତ ଚାଲା, ବୁଲବା କାଜେ ଆଇବାଚିସ୍ ଯେ ବୁଲିକରି ଦେଖିକରି ଯିବାଚିସ୍, ଖାଲି ଡ୍ୟାମ ପାଣିକେ ଦେଖିକରି ଯିବାଚିସ୍, କିନ୍ତୁ ହାଇତି ରହସ୍ୟ ଟିକେ ଆମେ ଜାଣବା କାଜେ ଚେଷ୍ଟା କରବୁ ଯେ କେନ୍ତା ନେ ଡ୍ୟାମ ହେଲା, କେନ୍ତା ନେ ହାଇତି ଆଇ ଯେନ୍ ଭାସ୍କର ଡ୍ୟାମର ଉତ୍ପତ୍ତି ହେଲା। ତ ହେଇ ବିଷୟ ନେ ଆଜ୍ଞା ମନର ମୁହଁଲେ ଅଲପ ଶୁଣବୁ। ଶୁଣତେ ରବାର, ଦେଖତେ ରବାର, ହଏ, ହଏ। ଆଜ୍ଞା ମନ ନେ। ହଏ, ହଏ। ତେବେ ମୋର ସବୁ ଲୋକକେ ଜୁହାର। ମୋର ଯୋନ ଯାହା ଏ ଗୋଟେ ଅସୁରର କଥା ବି ପଚାରଲା ଆମର ଏ ଆଜ୍ଞା ମନ, ଆଇତିର କଥା ବି ପଦେ କହିଦେବିଛେ, କିନ୍ତି ରଞ୍ଚନା କରଲିଛେ ମୁଇଁ ବି ଶୁଣିକରି, ସିଆନ ମନର କଥା ଶୁଣିକରି। ଯେତେବେଲେ ଆମର ଯୋ ବାସ୍କେଲ ନଦୀ, ଆଇତି ବଡ଼େ ବଡ଼େ କୁଣ୍ଡ ମନ ପାଣି ଜମା ହୋଇକରି ରଲା, ଆଇ ତାନେ ସାତ ଭଉଣୀ ଜଲଖାମିନି। ଆଚ୍ଛା। ଆଇତି କେତେକ ପ୍ରକାର ମାଛ କାକଡ଼ା, ଆମର ପୂର୍ବାପୁରୁଷ ପିତା ମାତା ମନ ଆଇତିର ମାଛ ମାରି, ଆଇତିର ପାଣିକେ ବି ଖାଇତେ ରଲେ, ମାଛ କଙ୍କଡ଼ା ବି ଖାଇତେ ରଲେ। ଖାଇତେ ରଲେ। ହଏ। ଏତକି ବେଲେ ସାତ କନିଆ ଜଲଖାମିନି ମନକେ ଆଗେ କଲା ଗୁଣ୍ଡା, ରାତା ଗୁଣ୍ଡା ଦି କରି ଏ ସବୁ କାମ କରତେ ରଲେ। ହଏ। ଆଇ ନଦୀ ତାନଲେ। ଆଚ୍ଛା। ଆଇତି ଆରି କାଇ ନଦୀ ତାନେ ଏବେ ଜନ ଆରି ଗୋଟେ କଥା ଆଏ ଆଜ୍ଞା। ହଁ, ହଁ। ଆମର ଏଚି ଜାଗାନେ। ଠିକ ଅଛି, ଠିକ ଅଛି। ଗୋଟେ ବିବାହିତ କନ୍ୟା ଗୋଟେ, ହଁ। ବିବାହିତ କନ୍ୟା ଗୋଟେ, ତାକେ ଦୁସରା ଲୋକ ତାକେ ଏନ୍ତିକା ଆଣତେ ରଲା, ତାକେ ଖୋଜବାକେ ଆସିକରି ଆମର ଇ ଜାଗାନେ ତାକେ ଭେଟ ପାଇଲା। ହଏ। ବହୁତ କିଛି ଘିଚା ଟଣା ଇ କରି, ହଁ, ହଁ, ହଁ। ତାର ବସ୍ତ୍ର ବି କାଢ଼ି ନେଇଗଲା। ଆଚ୍ଛା, ଆଚ୍ଛା। ତାର ଅଳଙ୍କାର ବି କାଢ଼ି ନେଇଗଲା। ଠିକ ହେ, ଠିକ ହେ। ଆରି ତାଙ୍କର ନାକଟା କାଟି ଦେଲା। ଆଚ୍ଛା, ପୁରା ଉଲଗ୍ନ କରି। ଉଲଗ୍ନ କରି। ଆଚ୍ଛା। ଆଇଟାର ଲାଗ କରି ଆମର ଏଟା ନକଟିଗୁଡ଼ା ହେଇ ଯାଇଛେ। ଓହୋ, ଠିକ ହେ, ଠିକ ହେ। ଏଇ ପଥର ବି ଆଛେ। ହଁ, ହଁ, ହଁ। ଆଇ ଟାନଲେ, ଆଇ ଜୋନ ପାଞ୍ଚ ଆରି ଦୁଇଟା ଲୋକ ତାର ଅଗଲର ଅଣ୍ଡରା, ଦୁଇଟା ସାଙ୍ଗ କରି ଖୋଜବାକେ ଆସଲା। ଆଇ ଦୁଇ ଲୋକ, ଆଇ ଜୋନ ଆଗର ତାର ଅଣ୍ଡରା, ତିନ ଲୋକ। ଆରି ଯୋ ଏ କନିଆକେ ଆନତେ ରଲା ତାର ସଙ୍ଗେ ଚାର ଲୋକ ହେଇଗଲା। ଚାର ଲୋକ ଏକା ସାଙ୍ଗେ ଆଇ ନାଲା ଭିତରେ ପଥର ପାଲଟି କରି ଆଛେ। ଏବେ ବି ଏ ପଥର ଏବେ ବି ଆଛେ, ପଥର ବି ଆଛେ। ଆଚ୍ଛା। ଏ କନିଆ ତ ଆଗେ ପଥର ପାଲଟି ଗଲା। ଠିକ ହେ, ଠିକ ହେ। ଜୋନ ଲୋକ ତାକେ ଖୋଜବାକେ ଆସଲେ, ଆଇ ବି ପଥର ପଲଟି ଗଲା। ହେଲେ 4 ମାସ ବର୍ଷା, 4 ମାସ ଶୀତ, 4 ମାସ କରା। ଯେନ୍ତି କରା ବାଜି କରି ବର୍ଷା ଆଇସି, ଏଇ ସମୟକେ ବର୍ଷା ଜଙ୍ଗଲ ଜାଡ଼ ଭିତରନୁ ବର୍ଷା ଆସିକରି ସେ ନାଲ ବହି କରି ଆଇ ନଦୀନେ ପଡ଼ି ଯାଇଛେ। ଏତକି ସମୟକେ ସବୁ ବାସନାଟା ଗଲା। ସେ ନଦୀନେ ସାତ କନ୍ୟା ଆଇତିର ସୂତ୍ରଟା ପାଇଲାଇ। ଏ ଚାର ଜଣର ତାରକର ବାସଟା। ଆରି ଏମନ ଆମେ ତ ଯୁବା ଯୁବତୀ ଲୋକ, ଆମର ଅଣ୍ଡରା ନାଇଁ, କିଛି ନାଇଁ, ବିବାହ ବି ନାଇଁ ଏଲାଇଛେ। ନାଇଁ ଯୋ ଆଇମନକେ ଆମେ ଅଣ୍ଡରା ତୁଲେ ଆମେ ରଖବୁ ବୋଲିକରି କୋଜବାକେ ଆସଲାଇ। ଆଚ୍ଛା। କୋଜବାକେ ଆସିକରି ଏଟା ମନକେ ଚାର ଲୋକର ଚାରଟା ଜୀବନ ତ ସ୍ୱର୍ଗେ ଗଲା, ଗଲା, ହଁ। ତାକର ପିଣ୍ଡ ତ ପଥର ପାଲଟି ଗଲା, ଆଚ୍ଛା। ତାକର ଆତ୍ମାକେ 4-6 ମାସ ଜୋନ ଜାଗାନେ ଏବେ ବି ଆମେ ଲୋକ ମରିଯିବୁ, ତାର ଆତ୍ମା ରସି 4-6 ମାସ କି ବର୍ଷେ। ହଏ, ହଏ, ହଏ। ଏତକି ସମୟକେ ତାଙ୍କର ଆତ୍ମାଟା ନି କରି, ହଏ। ଆଇମନ ନଦୀ ଭିତରେ, ପାଣି ଭିତରେ ରଖିଦେଲେ। ଆଚ୍ଛା, ଆଚ୍ଛା। ହଁ। ଏଟା ଏବେ ଆଇମନ ସଙ୍ଗେ ସବୁ ସାତ କନ୍ୟା ଜଲକାମିନୀ ମନ ଆଇମନ ଚଲାଚଲ ହେଇକରି ଗୋଟେ ପାଣିରେ ରବା ଲୋକ ହେଇକରି ଚଲାଚଲ ଏତେ ରଲାଇ। ତ ପ୍ରକୃତନେ ଜଲକାମିନୀ ବୋଲବା ଜିନିଷ ମନ ରଲାଇ? ହଁ, ରଲାଇ। ଆଚ୍ଛା। ଏଟା ସ୍ୱର୍ଗ ଦେବୀ ତୁଲ୍ୟ ପାତାଲ ଦେବୀ ମନ। ଆଚ୍ଛା, ଆଚ୍ଛା, ପାତାଲ ଦେବୀ ମନ। ହଁ, ଠିକ, ଠିକ। ଆନନ୍ଦରେ ରହିଗଲେ ପାତାଳପୁରେ ଥାଇ, ଏହିପରି ଅନେକ ଯେ ଦିନ ବିତିଗଲା। କି କହିବି ଗୁରୁଭାଇ ଦଇବଙ୍କ ଲୀଳା। ଏହି କଡ଼କା ଦିଗିରେ ରହନ୍ତି କାମିନୀ, କଡ଼କା ଗ୍ରାମର ଲୋକ ପିଉଥିଲେ ପାଣି। ଠିକ। ସେ ନନ୍ଦୀ ତାନେ ଆମର ଯୋ ଏ କଡ଼କାର ଲୋକ, ଆଗର ବୃଦ୍ଧ ପିତା ମାତା ମନ, ହଏ। ଆଇତ ଜାଗାନେ ପାଣି ଗାଧତେ ରଲା, ଆଇତିର ପିଇତେ ରଲା। ଠିକ। ଏ ସବୁ ଏଇ ଜାଗାର କାଇସେ ହେଲା। ହଁ, ହଁ। ପିଇବା ଗାଧିବା ପାଣି ସେଇ ନଦୀ ନାଲେ, ମାଣ୍ଡପକନା ଦିଗିର ଅଛି ତଲେ। ସେ ମାଣ୍ଡ ପକନା ବୋଲିକରି ବି ଗୋଟେ ଜାଗା ରଲା। ଆଚ୍ଛା। ଆଜ୍ଞା, ହଏ। ସେ ତାର ତଲେ ଏନ୍ତିକା ଦିଗି ଦରା ବୋଲିକରି ଆଚ୍ଛା, ଆଚ୍ଛା। ତାର ତଲେ ରଲା ପୁଣି। ଆଚ୍ଛା, ଆଚ୍ଛା। ପୁରୁଷ ସ୍ତ୍ରୀ ଗାଧିବା ଗାଡ଼ ଭିନ ଭିନ, ଆଉ ଏକ ଗାଡ଼ରେ ଗାଧନ୍ତି ପିଲାମାନ। ସେ ନନ୍ଦୀନେ। ମାଇଲେ ମନର ଗାଧବାର ଅଲଗା, ପିଲା ମନର ଗାଧବାର ଅଲଗା, ଅଲଗା। ହଏ, ହଏ, ହଏ। ଠିକ ହେ, ଠିକ। ଏ ମା ମାତା ମନର ଗାଧବାର ଅଲଗା, ଆରି ଅଣ୍ଡରା ପିଲା ମନର ଗାଧବାର ଅଲଗା। ଏନ୍ତିକା ଗାଡ଼ ମନ ଭିନେ ଭିନେ ରଲା। ଠିକ ହେ, ଠିକ ହେ। ଦିନ 10 ଘଣ୍ଟା ପରେ ପିଲାମାନେ ଯାନ୍ତି, ଟୁବ ଟାବ କରିଣ ଯେ ପହଁରି ଖେଳନ୍ତି। ଆଚ୍ଛା। ପ୍ରତିଦିନ ଯାଇଣ ସେ ଖେଳନ୍ତି ପିଲାମାନେ, ଡର ଭୟ ନାହିଁ ଖେଳୁଛନ୍ତି ଶ୍ରଦ୍ଧା ମନେ। ହଁ, ପାଣି ଭିତରେ। ପାଣି ଭିତରେ। ଆଚ୍ଛା। କନ ତ ପହଁରି ଖେଲବାଇଛେ, କନ ତ ବୁଡ଼ି କରି ଖେଲବାଇଛେ, କନ ତ ପାଣି ଫୁଟାଇଛେ। ଏନ୍ତି ତାକର ମନ ଇଚ୍ଛା ଶ୍ରଦ୍ଧା ଭାବନେ ଖେଲବାଇଛେ। ଅସୁର କୁମ୍ଭୀର ମାଛ କଙ୍କଡ଼ା ସହିତେ, ଦିଗିରେ ରହନ୍ତି ସାତ କନ୍ୟା ସବୁ ଯେତେ। ହଁ, ହଁ, ହଁ। ଯୋ ସାତ କନ୍ୟା ଜଲକାମିନୀ, ଆଇ ସଙ୍ଗେ ଅସୁର, ଆଇ କଙ୍କଡ଼ା, ଆଇତି କେତେକ ପ୍ରକାର ପାଣିର ଅଂଶନେ ରବାର ଲୋକ ତ ସବୁ ରହି ଯାଇତ ରଲା ସେ ଦିଗି ଦରା ଭିତରେ। ଆଚ୍ଛା। ଦିନେ ଆହାର ନ ପାଇ ମହିଷା ଅସୁର, ଆହାର ପାଇଁକି ସେ ଯେ ହୋଇଲା ବାହାର। ଆଚ୍ଛା। ପାଣି ଭିତରେ ଯେତେକ ରଲା ଏତକି ଯାହାର ଖାଦ୍ୟଟା ସେ ତ ଯୋଗାଇତେ ରଲା। ଯୋଗାଇତେ ରଲା, ଠିକ। ଆଇ ଗୋଟେ ଦିନ ଆଇ ମହିଷା ଅସୁରର ଆହାର ନାଇଁ ମିଲଲା ତାକେ। ହଏ। ଆଇ ଆରି ଖାଇ ବାହାରକେ ବାହାରଲା ପୁଣି। ଠିକ ହେ, ଠିକ ହେ। ଯେଉଁଠାରେ ପିଲାମାନେ ପହଁରି ଖେଳନ୍ତି, ପାଣିରୁ ବାହାର ହେଲା ମହିଷୀ ଏକ ମୂର୍ତ୍ତି। ଠିକ, ଠିକ, ଠିକ। ମହିଷୀ ହେଇକରି ବାହାରଲା। ମହିଷୀ ରୂପ ରାକର ତ ଏନ୍ତିକା ଦେଖସି ମାନେ ମହିଷାସୁର। ଆଚ୍ଛା। ହଏ, ଆଇ ମୂର୍ତ୍ତି ଧରି କରି, ମହିଷା ବଲିଆ ମୂର୍ତ୍ତି ଧରି କରି ବାହାରଲା। ଠିକ ହେ, ଠିକ ହେ। ଦେଖିଣ ବୋଲନ୍ତି ଶ୍ରବେ ଏଇ ଦେଖ ଭାଇ, କାର ମଇଁଷି ଗୋଟେ ଏଠାରେ ଅଛଇ। ପିଲାମନ ତା ଏଇମନକେ ବୁଦ୍ଧି ଜ୍ଞାନ ନାଇଁ, କିଛି ନାଇଁ, ଅଜ୍ଞାନ ଭାବନେ, କାର ଗୋଟେ ମଇଁଷି ଗୋଟେ କିତି ଆସି ପହଞ୍ଚଲା ବୋଲିକରି କଥାବାର୍ତ୍ତା ହେବା ଅଛି ପିଲାମନ। ପାଣିରେ ପଶିଣ ଦେଖ ପହଁରି ବୁଲୁଛି, ମୁଣ୍ଡ କାନ ଶିଙ୍ଗ ତାର ଦେଖା ଯାଉଅଛି। ଦେଖା, ଦେଖା, ତାର ଶିଙ୍ଗ ଆଛେ, ତାର କାନ ଆଛେ, ତାର ଆଁଖି ଆଛେ। ଏ ପ୍ରକାର ଓଇ କରି ଆନ୍ଦେ କାର ମଇଁଷି ଆଇ, ଏଟା ଗୋଟେ ଇତି ଆସଲା ବୋଲିକରି ପିଲାମନ ଭାବବା ଅଛି। ଠିକ। ଏତେ କହି ବାଲକ ଜଣେ ପହଁରିଣ ଯାଇ, ପହଁରିଣ ଯାଇ ସେ ଅସୁର ପିଠିରେ ଯେ ଯାଇଣ ଚଢ଼ଇ। ଆଇମନ ତ ପିଲା ବୁଦ୍ଧି ତ କିଛି ବୁଦ୍ଧି ଜ୍ଞାନ ନାଇଁ, ଅସୁର ବୋଲି ନାଇଁ ଜାନେ, କାର ମଇଁଷା ଗୋଟେ ବୋଲି କରି ନାଇଁ ଜାନେ। ପହଁରି କରି ଗଲା ଗୋଟେ ପିଲା ଆରି ତାର ଅସୁର ପିଠି ଉପରେ ଚଢ଼ି ଦେଲା। ଚଢ଼ି ଦେଲା, ଠିକ। ଚାରି କାନିକୁ ବୁଲାଇଣ ଗଭୀରକୁ ନିଅନ୍ତେ, ଡିଆଁ ମାରି ଉପରକୁ ପଲାଇଣ ଯାନ୍ତେ। ଆଚ୍ଛା, ଆଚ୍ଛା, ଆଚ୍ଛା। ହେତେକ ଦୂରକେ ବୁଲାଇଲା ଆରି, ଜନ୍ ବାଟେ ତାର ରାସ୍ତା ଗଭୀର ଆଛେ, ହାଇ ବାଟେ ନେବାକେ, ଆଇ ପିଲା ଡିଆଁ ମାରି କରି ଉପରେ ଉଠି ଆଇଲା। ଆଚ୍ଛା, ଆଚ୍ଛା, ଆଚ୍ଛା। ଏହିପରି ଅନେକ ଦିନ ଏମନ୍ତ କେଲନ୍ତି, ବୃଦ୍ଧ ପିତା ମାତା ମାନେ କେହି ନ ଜାଣନ୍ତି। ତାକର ପାଣି ଗାଧବା ଜାଗା ତ ଅଲଗା ଆଛେ। ଆଇତି କୋନ ବୃଦ୍ଧ ମା ଭଉଣୀ କି ପିତା ମାତା ମାନେ କୋନତି ଜାଣବା ଏତା? ପିଲା ଏତେ ଗଲାଇଛେ ପାଣି ଗାଧବାକେ। ଏକ ଦିନେ ବୁଢ଼ା ଗୋଟେ ପାଣି ଗାଧିବାକୁ କାନ୍ଧରେ ବସାଇ ଧୀରେ ନାତିଆ ପିଲାକୁ। ଏନ୍ତି କାଇଁ ସମୟକେ ଗୋଟେ ଦିନ ଆରି କାଇଁ ଗୋଟେ ବୁଢ଼ା ଗୋଟେ ତାର ନାତି ପିଲାକେ କାନ୍ଧେ ବସାଇଲା ଆରି ପାଣି ଗାଧବାକେ ଗଲା। ଗଲା, ଠିକ ହେ, ଠିକ ହେ। ସବୁଦିନେ ଯେଉଁ ଗାଡ଼େ ଗାଧୁଛନ୍ତି ପିଲାମାନେ, ସେଇ ଦିନେ ମାତ୍ର ବୁଢ଼ା ଯାଇ ସେଇ ସ୍ଥାନେ। ଆଚ୍ଛା। ଯୋଉ ଦିନେ ପିଲାମାନେ ପାଣି ଗାଧବାଇଛେ ସବୁଦିନେ, ହାଇ ଗାଡ଼େ ଆରି କାଇ ବୁଢ଼ା ବି ତାର ନାତିଆକେ ଧରି କରି ଗଲା। ସେ ନିକଟେ କେତେ ଗୋଟି ବୃକ୍ଷମାନ ଥିଲା, ନାତିଆ ସଙ୍ଗରେ ଚାହିଁ ତଲେ ବିଶ୍ରାମ ସେ କଲା। ତାର ନାତି ଧରି କରି ଆଇ ଜାଗା ଲଗେ କେତେଟା ବଡ଼େ ବଡ଼େ ଗଛ ମନ ରଲା, ଆଇ ଗଛ ତଲେ ବସି କରି ବୁଢ଼ା ଦେଖସିଛେ ପିଲାମାନର ପାଣି ଗାଧବାଟା। 10 ଘଣ୍ଟିକା ସମୟରେ ଗ୍ରାମ ପିଲାମାନେ ଧାଇଁ ଧାଇଁ ପ୍ରବେଶିଲେ ଆସି ନନ୍ଦୀ ସ୍ଥଳେ। ପିନ୍ଧିଥିବା ଲୁଗାପଟା ଗାଡ଼ ମଇନ୍ଦେ ଛାଡ଼ି ପାଣିରେ ପଶିଲେ ଶ୍ରବେ ଖେଳିବା ପାଇଁକି। ହାଇ ପିଲାମନ ତ ଜାଣବା କଥା ସବୁ ଇ ବଲିଆ ରଲୁ ନେ। ହାଇ ଲଗେ ପାଣି ଆଛେ ବୋଲଲେ ଏ ଲାଗଲେ ଆମର ପେଣ୍ଟ ସାର୍ଟ ବି ଖୋଲବୁଛେ, କି ପିନ୍ଧଲା କପଡ଼ା ବି ଖୋଲବୁଛେ, ଆରି କାଇସେ କରି ଡଗାଇବାର ଆଏ। ଡେଇଁ ପଡ଼ବାର ଆଏ ପାଣି ନେ। ଏ ବଲିଆ କରବାଇଛେ। କେଉଁ ପହଁରି କେଲନ୍ତି, କେଉଁ ବୁଡ଼ି କରି, କେଉଁ ତ ପାଣି ଫୁଟାଇ ଠୁବ ଠାବ କରି। କନ ତ ପହଁରି କେଲବାଇଛେ, କନ ତ ବୁଡ଼ି କରି ଯିବାଇଛେ, କନ ତ ପାଣିକେ ଫୁଟାଇବାଇଛେ, ଠୁବୁ ଠାବ କରି ନେ, ଆଇତି ଶବ୍ଦ ହି ଯାଇଛେ। ଏସବୁ ଦେଖୁଛି ବୁଢ଼ା ବସି ଚାହିଁ ତଲେ, ସେଇ ସମୟରେ ମହିଷାସୁର ବାହାରିଲେ। ବୁଢ଼ା ଦେଖଛେ ଆରି ଏଣକି ଦାଇ ପିଲାମାନର କଥା ପାଟି ତୁଣ୍ଡ ଶୁଣି କରି ଅସୁର ବାହାରଲା ଆରି। ଆଚ୍ଛା। ମଇଁଷି ଆସିଲା ବୋଲି ଶ୍ରବେ ପିଲାମାନେ ମଇଁଷି ପିଠିରେ ଚଢ଼ି ଆନନ୍ଦିତ ମନେ। ଆରି ଗୋଟା ପିଲା ଗଲା ଆରି ତାର ଉପରେ ଚଢ଼ି ପକାଇଲା। ଆଚ୍ଛା। ମହିଷା ଅସୁରର। ଆଚ୍ଛା। ଏଟା ଏକ ବରତାଇ ଜନ କୁଣ୍ଡ ସାଗର ବଲିଆ ଆଛେ। ଆଇ ତାନେ ଧୀରେ ଧୀରେ ବୁଲାଇ କରି ତାର ଗଭୀର ପାଣି ବାଟେ ନେଲେକେ ପିଲାମନ ଡେଇଁ ଯିବେ। ଡେଇଁ ଯିବେ। ଧୀର ଧୀର କରି ଅସୁର ଗଭୀରକୁ ନେଲେ, ଡେଇଁ ପଡ଼ି ପିଲାମାନେ ବାହାର ହୋଇଲେ। ହଁ, ହଁ, ହଁ। ବୃକ ମୂଳେ ବସି ବୁଢ଼ା ଏସବୁ ଦେଖୁଥିଲା। ସମସ୍ତ ପିଲାଙ୍କୁ ବୁଢ଼ା ଝଗଡ଼ା କରିଲା। ହଁ, ହଁ। ଦେଖି ପକାଇଲା ଅସୁରର ମୂର୍ତ୍ତିକେ ବୁଢ଼ା। ହଏ, ହଏ, ହଏ। ଚିହ୍ନଲା ଏଟା ନାଇଁ କାଁରି ମଇଁଷା ନୁଆଁ, ଅସୁର ଗୋଟ ବାହାରଛେ। ଠିକ ଅଛି। ବୋଲିକରି ଏଡ଼େକ ଦାଇ ପିଲାମାନକେ ତାର ଦରି ରବାର ଠେଙ୍ଗା ଗୋଟ ଦେଖାଇ କରି ପିଲାମାନକେ, ହଏ, ଦବଡ଼ାଇଲା। ହଏ, କେଦି ପକାଇଲା ବୋଲୁବେ। ତାଇ ତମେ ଘରେ ଯା, ଇତି ନାଇଁ ବୋଲିକରି ବୁଢ଼ା ମନା କରିଦେଲା। ନଇଲେ ମାଡ଼ ମାରିବି ରହିଲେ ଏଠାରେ। ପାଣି ଗାଧୋଇ ପଲାଇଣ ଯାଅ ନିଜ ଘରେ। ଶୁଣିକରି ପିଲାମାନେ ପଲାଇଣ ଗଲେ। ବସିକରି ବୁଢ଼ା ମନ ମଇନ୍ଦେ ବିଚାରିଲେ। ମହିଷାସୁର ବୋଲିଣ ନ ଜାଣନ୍ତି ପିଲାମାନେ। ଉପରେ ଚଢ଼ି ଖେଲନ୍ତି ନ ଜାଣି ଅଜ୍ଞାନେ। ଏ ପିଲାମାନେ ଅସୁର ବୋଲିକରି ନାଇଁ ଜାନବାଇଛେ, ମଇଁଷା ଆଏ ବୋଲବାଇଛେ। ହଏ, ତେବେ ତାର ଉପରେ ଯାଇକରି ଚଢ଼ବାଇଛେ। କେବେ ବି ଏ ପିଲାମାନକେ ଖାଇ ପକାଇସି ବୋଲିକରି ବୁଢ଼ା ବସିକରି ଚିନ୍ତା କରଲା, ଆରି ପିଲାମାନକେ କେଦି ପକାଇଲା ଘରେ। ଏମିତିକା କେତେ ଦିନ ଏମନ୍ତ କରିଣ, କୌଣସି ଦିନରେ ମାରି ଖାଇବେ ସେ ପ୍ରାଣ। ଏଇ କଥାକୁ ମନରେ ନ ରଖି ଗୁପତ, ଗ୍ରାମ ମନ୍ଦେ ଜଣାଇବି ଯାଇ ମୁଁ ତୁରିତ। ନାଇଁ, ଏକେ ମନେ ରଖିରଲେ ବି ନାଇଁ ହଏ। ଗାଁ ଭିତରର ଲୋକକେ ସାଙ୍ଗବି। କହିବି ଯାଇକରି। କେବେ ମୋର ପିଲା ବି ଯାଏସି, କାଲିକେ ତାର ପିଲା ବି ଯାଏସି, ଏମତିକା ମାରି ମାରି ଖାଇ ପକାଇସି ଅସୁର ବୋଲିକରି ଏ ବୁଢ଼ା ବିଚାର କରଲା ଆରି। ବିଚାର କରଲା ବୋଲେ। ହଏ, ଗାଁର ଲୋକକେ କହିଛେ। ଠିକ ହେ। ପାଣି ଗାଧି ଧୀରେ ଧୀରେ ଚାଲିଗଲା ଘରେ, ଅନ୍ନ ପାଣି ଖାଇ ସାରି ଗ୍ରାମବାସୀ, ବିଚାର କରିଣ ବୁଢ଼ା ନାତିଆ ସାଙ୍ଗରେ, ପାଣି ଗାଧି ଧୀରେ ଧୀରେ ଚାଲିଗଲା ଘରେ। ପାଣି ପାଣା ଗାଧଲା ଆରି ପିଲାକେ ବଇ କରି ବୁଢ଼ା ଘରେ ଗଲା। ଅନ୍ନ ପାଣି ଖାଇ ସାରି ଗ୍ରାମବାସୀ ଲୋକ ଡକାଡକି ହୋଇ ସର୍ବେ କରନ୍ତି ବୈଠକ। ଆଚ୍ଛା। ଗାଁ ଭିତରେ ଆରି ସାଙ୍ଗଲା ଗୋଟ ଲୋକ ସାଙ୍ଗି ଦେବା ତ ସବୁ ଲୋକ ତ ବଲିଆ ବସଲା ଏବେ ଗାଁ ସାରାର ସାହିର ଲୋକ। ଦେଖିଥିବା କଥା ବୁଢ଼ା ସଭାରେ କହିଲେ, ଶୁଣିକରି ଗ୍ରାମ ଜନ ଆଶ୍ଚର୍ଯ୍ୟ ହୋଇଲେ। ସବୁ ବକବା ହେଇଗଲା। ତାର ପ୍ରକୃତ ମେ ତ ତାର ଆଖିନ ଦକଲା ସେ ବୁଢ଼ା। ହାଇ କଥା କହି ଦେବାକେ ଗାଁ ବାସୀର ଲୋକ ସବୁ ଆଶ୍ଚର୍ଯ୍ୟ ହେଇଗଲା। ଆରେ ଆମେ ଏତକି ଦିନ ହେଲା ନାଇଁ ଜାଣୁ, ତୁଇ ଆଜି ଏ ଗୋଟେ ବଲ କଥା ଗୋଟେ ତୁଇ ଦେଖିକରି ଆସଲିସ୍। ଆରି ଏବେ ଆମକେ ଶୁଣାଇ ବିଚିସ୍, ସାଙ୍ଗ ବିଚିସ୍, ଠିକ କଥା ବୋଲିକରି ଏଟା କହିଲା ବୋଲୁବି। ଠିକ ହେ, ଠିକ ହେ। କେମନ୍ତ ବୁଦ୍ଧି କରିବାକୁ ଆରେ ଭାଇ, ନହେଲେ ପିଲାମାନଙ୍କୁ ଗୁଟେ ଗୁଟେ ଖାଇ। ହଁ, ହଁ, ହଁ। ଜଣେ ବୁଢ଼ା କହୁଅଛି ଶୁଣ ସର୍ବ ଭାଇ, ଏକ ଗୋଟି ଉପାୟ ମୋ ମନେ ଆସଇ। ହଁ। ମୁଇଁ ଗୋଟେ ବିଚାର ସାଙ୍ଗବି, ପାଞ୍ଚ ଲୋକ। ତମକେ ମନକେ ଆଇଛି କି ନାଇଁ? ନାଇଁ, ଇ ଗୋଟେ ବିଚାର କରୁ ବୋଲା ବୋଲି ଏବାଇଛି ବୈଠକ ନେ। ଗ୍ରାମ ବଧୂ ଯେତେ ଖଣ୍ଡ ଦଉଡ଼ି ଖୋଜିବା, ବେକରେ ପାଶ ବାନ୍ଧିଣ ବାହାର କରିବା। ମହିଷାସୁରକେ। ମହିଷାସୁରକେ। ଆଚ୍ଛା। ଅସୁର ବୋଲିଣ ପିଲାମାନଙ୍କୁ ନ କହି, ହଁ। ପିଲାମାନଙ୍କୁ ମଇଁଷି ବୋଲି ଦେବା କହି। ଠିକ ଅଛି। ହେଲେ ପିଲାମାନକେ ଆମେ ଅସୁର ବୋଲିକରି ନାଇଁ କହୁ। କାଁର ମଇଁଷା ଗୋଟେ କାଇ ବୋଲିକରି କହିଲେ ପିଲାମାନେ ଯାଇକରି ଆଇକେ ପାଶ ବାନ୍ଧକେ ସକବାଇ ବୋଲଛେ। ଠିକ ଅଛି, ଠିକ ଅଛି। ଶୁଣରେ, ହଁ, ଶୁଣିଲେ ଡରିବେ ସର୍ବେ ନ ପାରିବେ ଯାଇ। ଏଇ ତ ଉପାୟ ମୋର କହୁଅଛି ମୁଇଁ। ଇ ବୁଦ୍ଧି ମୋର ମନେ ଆଇଲା। ଇ ବୁଦ୍ଧି ତମକେ ସାଙ୍ଗବିଛେ। ଇ ବୁଦ୍ଧି କରଲେ ତାକେ ଆମେ ବାହାର କରକେ ସକବୁ। ନଇଲେ ଏ ଭିତରେ ରଲେ କେବେ ଆମର ପିଲା ଜିଲା ମା ମାତା ମାନକେ ଖାଇ ପକାଇସି ବୋଲିକରି ବୁଝାଇଛେ। ଠିକ ହେ, ଠିକ ହେ। କାଲି ପ୍ରଭାତକୁ ସ୍ରବେ କେଉଁ ସେଇଟାକୁ ଯିବା, ପିଲାମାନଙ୍କୁ ଡାକିଣ ସଙ୍ଗସ୍ତରେ ନେବା। ଆଚ୍ଛା। ଏତିକି ବିଚାର କରି ସ୍ରବେ ଗ୍ରାମଜନ ବୈଠକରୁ ଚଲିଗଲେ ନିଜ ନିଜ ସ୍ଥାନ। ହଁ। ଆଇ ତାହେଲେ ତାକର ବୈଠକଟା ଭାଙ୍ଗିଗଲା। ଭାଙ୍ଗିଗଲା। ହଁ। ସେଇ ଦିନ ରାତ୍ର ଯାଇ ଅଇଲା ପ୍ରଭାତ, ଗ୍ରାମବାସୀମାନେ ସବୁ ଅଇଲେ ତୁରିତ। ଆଚ୍ଛା। ତାର ପଚର ଦିନେ ଗାଁ ସାରାର ଲୋକ ସବୁ ବାହାରଲେ। ଠିକ ହେ। କୃଷି, ହଇ, ଅସୁରକେ ବାହାର କରବାକ ଆଚେ। ବୃଦ୍ଧ ଯୁବା ଗ୍ରାମଜନ ଏକ ମେଳ ହୋଇ, ବାଳକ ବାଳିକା ସ୍ରବେ ନଦୀ କୂଳେ ଯାଇ। ସବୁ ଆଇ ନଦୀ କୂଲେ ଯାଇକରି ପ୍ରବେଶ ହେଲା। ପିଲାମାନଙ୍କୁ ବୋଲନ୍ତି ଗ୍ରାମଜନ ଲୋକ, କଥା ଗୋଟି ଶୁଣିବାକୁ ଶୁଣ ବାବୁ ସମସ୍ତ ବାଳକ। ସବୁଦିନ ବୋଲି ତୁମ୍ଭେ ପାଣି ଗାଧୁଥିବ, ଟୁବ ଟାବ କରିଣ ପାଟି ତୁଣ୍ଡ ହେଉଥିବ। ହଁ, ହଁ, ହଁ। ହଏ। ବନି ମହିଷାସୁର ବୋଲିକରି ନାଇଁ କହେ। ନାଇଁ କହେ। ସବୁଦିନେ ଯେନ୍ତି କେଲବାଚି ତମେ ଯା ଏନ୍ତି ଗୁଗା କରି ଭୁକଲା। ଯଦି କାଁର ଭଇଁସା ଗୋଟେ ବାହାରଲେ, ଆଇ ଭଇଁସାକେ ଆମେ ବାନ୍ଧବୁ, ଆରି ଏଟାକେ ଆମର ଗାଁ ଭିତରେ ନେବୁ। ନେବୁ। ବୋଲିକରି ଏନ୍ତି ପିଲାମାନକେ ସାଙ୍ଗି ପକାଇଲାଇ ବୋଲୁ। ଠିକ ଅଛି, ଠିକ ଅଛି। ଯଦି ମହିଷ ଆସିଲେ ଚଢ଼ି ତା ଉପର, ଦଉଡ଼ି ପାଶକୁ ବେକେ ଲଗାଇବ ଧୀର। ହଁ, ହଁ, ହଁ। ଯାର ଏଉ ମଇଁଷି ଘରେ ନେଇ ଯିବା, ଗାଁ ମଇଁଷି ସାଙ୍ଗରେ ମିଶାଇ ରଖିବା। ହଁ, ହଁ। କାଁରି ମଇଁଷି ଇତାକେ ବାନ୍ଧି ଦେଲେ ଆମର ଗାଁ ଭିତରେ ସାଙ୍ଗେ ମିଶାଇବୁ। ମିଶାଇବୁ ବୋଲି ପିଲାମାନକେ ପିଲାମାନକେ ଠକି ଦେଲେ। ଠିକ ହେ, ଠିକ ହେ। ପାଶ ଦଉଡ଼ିକୁ ନିଅ ବୋଲି ଗ୍ରାମଜନ, ପିଲାମାନଙ୍କୁ ଦେଇଣ ଲୁଚି ଅନ୍ୟ ସ୍ଥାନ। ହଁ, ହଁ, ହଁ। ପିଲାମାନକେ ପାଶ ଦଉଡ଼ିକେ ଧରାଇ ଦି କରି ଏମନ ଲୁକି କରି ଗୋଟେ ଜାଗାରେ ଦେଖବାଇଛି। ଆଚ୍ଛା। ପାଣି ଟୁବ ଟାବ କରି କେଲନ୍ତି ଅଜ୍ଞାନେ, ପିଲାମାନଙ୍କ ଶବଦ ଶୁଣି ଏ ପାଶ ଦଉଡ଼ି ଧରିଣ ଗ୍ରାମ ପିଲାମାନେ, ପାଣି ଟୁବ ଟାବ କରି କେଲନ୍ତି ଅଜ୍ଞାନେ। ଆଇ ଦଉଡ଼ିକେ ଧରି କରି ପିଲାମନ ପାଣି ଭିତରେ କେଲବାଇଛେ। ପିଲାମାନଙ୍କୁ ଶବଦ ଶୁଣି ସେ ଅସୁର, ଅସୁର ମୁଣ୍ଡ ଟେକି ପହଁରି ବୁଲନ୍ତି ଧୀର ଧୀର। ଆଚ୍ଛା, ଆଚ୍ଛା। ପିଲାମାନର ତାକର ପାଟି ତୁଣ୍ଡ, ତାକର ଟୁବ ଟାବ, ଏ ସବୁ ଶବ୍ଦ ଶୁଣିକରି ଅସୁର ଆହୁରି ମୁଣ୍ଡ ବାର କରଲା, ହଏ, ମୁଣ୍ଡ ଟେକି କରି ପହଁରି ପହଁରି ବୁଲଛେ। ଆଚ୍ଛା। ଅଧେ ଦଉଡ଼ିକୁ ଧରି ଗଛ ମୂଲେ ଯାଇ, 5-10 ଜଣ ଲୋକ ନିରଖି ଦେଖଇ। ହଁ, ହଁ, ହଁ। ହଁ, ବେଣ୍ଡିଆ ବେଣ୍ଡିଆ ଲୋକମନ ଗୋଟେ ଗଛେ ନି କରି ଆରି ଦି କରି, ଆଇ ପାସି ଦଉଡ଼ିକେ ପିଲାମାନକେ ଦି ଦେଲାଇଛେ। ହଏ, ହଏ। ଆରି ପାସ ବସାଇଲା କି କେନ୍ତି ବୋଲତି କରି ଲୁକି କରି ଦେଖବାଇଛେ। ଠିକ ହେ, ଠିକ ହେ। କେଉଁ ବଳେ ମହିଷାସୁର ଦେଖି ନାହିଁ ମୁହିଁ, ଶୁଣିବା ବେଳକୁ ମତେ ଡର ଉପଜୁଇ। ହଁ, ହଁ। ନେ, ଏବେ ବି ତ କନ ଦକଲୁଛେ, କନ ନାଇଁ ଦକଲୁଛେ। ନେ, ତାର କଥାକେ ଶୁଣି କରି କେନ୍ତି ଡର ଲାଗୁଛେ। କେନ୍ତିକା ମହିଷା ଆଏ। ମୁଇଁ କେବେ ନା ମୋର ଜୀବନରେ ନାଇଁ ଦେଖଲିଛେ ବୋଲି କରି ପାଞ୍ଚ ଲୋକ ଆଧ ଲୋକ ଡରବାଇଛେ, ଆଧ ଲୋକ ଭରସାଇବାଇଛେ। ଏମନ୍ତ ସମୟ ପିଲାମାନେ ଯେ ଦେଖିଲେ, ମଇଁଷି ଆସିଲା ବୋଲି ତା ନିକଟେ ଗଲେ। ହଁ, ପିଲାମନ ସବୁ। ହଏ, ପିଲାମନ ଗୋଟେ ଦୁଇଟା ଗଲା ତାର ଲଗେ। ଆକ ପାଶ ଦଉଡ଼ିକୁ ଧରି ପିଠି ପରେ ଚଢ଼ି, ପାଶିକୁ ମୁଣ୍ଡେ ଲଗାଇ ଘଣ୍ଟି ଦେଲେ ଭିଡ଼ି। ଆଚ୍ଛା। ଡେଇଁ ପଡ଼ି ସେ ବାଳକ ବାହାର ହୋଇଲା, ଦଉଡ଼ିକୁ ଟାଣି ଯିବ ବୋଲିଣ ଡାକିଲା। ହଁ, ହଁ। ଶୁଣିକରି ଗ୍ରାମଜନ ଆନନ୍ଦ ହୋଇଲେ, ଧୀରେ ଧୀରେ କରି ଧୀରେ ଦଉଡ଼ି ଟାଣିଲେ। ହଁ, ହଁ। ଜଣେକ ଦାଇ ପାସ ବସାଇ ଦେଲା, ଆରି ପିଲା ଡେଇଁ କରି ବାହାରେ ଉଠି ଆସଲା। ନାଇଁ, ଅବର ଜିକା ଦୌଡ଼ିକେ ଗିଚା ବୋଲି କରି କହିବାକେ 5-10 ଲୋକ ସେ ଗଛେ ଆରି କରି ଦୌଡ଼ିକି ଗିଚବାଇଛେ ଅସୁରକେ। ପାଣିରେ ଥାଇ ଅସୁର ଟାଣତା ଦେଖାଇ, 10-5 ଜଣକୁ ତ ଟାଣି ନେଉଥାଇ। ପାଣିର ଲୋକକେ ପାଣି ନେ ବପୁ, ଆମର ପଦାର ଲୋକକେ ପଦା ନେ ବପୁ। ଆମେ ତ ପାଣି ଭିତରେ ଗଲେ ଆମେ ଏତକି ଟାଣୁଆ ବପୁ ଦେଖାଇ ନାଇଁ ସକୁ। ଏଇ ବଲିଆ ଅସୁର ପାଣି ନେ ରହି କରି ଟାଣୁଆ ବପୁ ଦେଖାଇଛେ। 5-10 ଲୋକକେ ଗୋଟେ ଲୋକ ବେଡ଼ି ନାଇଁ ସମଝାଇ ବୋଲଲା ପରା ନେ। ବହୁତ କଷ୍ଟରେ ତାଙ୍କୁ ବାହାର କରିଲେ, ତିରି ପୁରୁଷ ସମସ୍ତେ ଦେଖିବାକୁ ଗଲେ। ଏଦେ କାଲି ପରମ ଦିନ ଆମର ଏ ସାନ କଡ଼କା ଭିତରେ ଗୋଟେ ମଗର ଗୋଟେ ଆସିରଲା, ତାକେ ତ ଦେଖବା କାଜେ ଦୁନିଆର ଲୋକ ଆଇଲା। ଏ ସାନ ସାନ ଅଜ୍ଞାନୀ ବାଲକ ପିଲାମାନେ ଆଇ ଉପରେ ଚଢ଼ି କରି ବାନ୍ଧଲେ, କେନ୍ତି ପାସ ବାନ୍ଧଲା, କେନ୍ତି ଅସୁର ଆଇ ଦେଖବା କାଜେ ବୋଲି କରି ଏବେ ବହୁତ ଲୋକ ଯିବାଇଛେ କାଇନ। ଏ ସ୍ତ୍ରୀ ପୁରୁଷ ସମସ୍ତେ ଦେଖିବାକୁ ଗଲେ, ଧୀର ଧୀର କରି ଗ୍ରାମ ଉତ୍ତର ଦିଗରେ, ନିଶାଣ ଧରା ଯେ ସୁରୁ ନନ୍ଦୀ ସେହିଠାରେ। ଆଚ୍ଛା। ଏ ଆମର ଏ ସାନ କଡ଼କା ବାଟେ ଗଲା ଚାଇଟା ସୁରୁ ନନ୍ଦୀ ବି ବୋଲୁ, ଆମର ସୁଖୀ ଗାଁ ଲେ ଆଇଲା ଛେ। ହଁ, ହଁ। ଆଇ ସଙ୍ଗେ ଆଇ ଲଗେ ଆମର ଗୋଟେ ଜାଗା ବି ରଲା ମାନେ, ସିଆନ ମନ ଚାଷ କରତେ ରଲା। ହୟ, ନିଶାନ ଦରା। ନିଶାନ ଦରା, ଆଚ୍ଛା। ହୟ, ଏଇ ଜାଗା ଲଗେ ନି କରି ଗୋଟେ ଗଛେ ବାନ୍ଧି ଦେଲା ପୁନି। ଆଚ୍ଛା। ଏକ ଗୋଟି ବୃକ୍ଷ ମୂଲେ ବାନ୍ଧିଣ ରଖିଲେ, ତିରି ପୁରୁଷ ସମସ୍ତେ ଦେଖିବାକୁ ଗଲେ। ଆଖପାଖ ଗାଁ ସାହି ଚହଲ ପଡ଼ିଲା, ତିରି ପୁରୁଷ ସମସ୍ତେ ଦେଖିବାକୁ ଗଲା। କେଉଁ ଲୋକ ଯାଇ ବେକେ ପାଶ ତା ବାନ୍ଧିଲା, ଏକଥା ଆଖପାଖ ଗାଁ ଲୋକ ଚହଲ ପଡ଼ିଲା। କେଉଁ ଲୋକ ଯାଇ ବେକେ ପାଶ ତା ବାନ୍ଧିଲା। ଆଇ ସବୁ ଭକୁଆ ହେଇଯିବ। ଭକୁଆ ହେଇଗଲା। ହଁ, ହଁ। କୋନ ଲୋକ ଆଏ ଏଡ଼ଟି ବଡ଼ ସାହସ କରି ତାର ବେକେ ଫାସ ବସାଇଲା ବୋଲି କରି ସବୁ ଥାଟକା ହେଇଯିବା। ଏ କଥାକୁ ଶୁଣ ସର୍ବେ ଆଶ୍ଚର୍ଯ୍ୟ ହୋଇଲେ। କେମନ୍ତ ଅସୁର ଦେଖି ଯିବା ଯେ ବୋଇଲେ। ତିରି ପୁରୁଷ ବାଲକ ବାଲିକା ସହିତେ ମନେ ମନେ ହୋଇ ଯାନ୍ତି ଗ୍ରାମ ଜନ ଯେତେ। ମେଲ ମେଲ ହୋଇ ଯାନ୍ତି ଗ୍ରାମ ଜନ ଯେତେ। କୁଡ଼ା କୁଡ଼ା ଲୋକ ମନ ଦଖବାକେ ଯିବାଇଛେ। ଗୋଟେକ ଲୋକ ଗଲେ ତ ଆରି କେତେକ ଲୋକ ଆସବାଇଛେ। ବେନି ନୟନେ ଦେଖିଣ ଆଶ୍ଚର୍ଯ୍ୟ ହୁଅନ୍ତି, ଦେଖି ନଥିଲୁ ମହିଷାସୁର ଯେ ମୂରତି। ଆଜି ଦେଖଲୁ, ଏତକି ଦିନ ଲେ ନାଇଁ ଦେଖି ରଲୁ, ଏ ମହିଷାସୁର ବୋଲିକରି ନାଇଁ ଦେଖି ରଲୁ, ନାଇଁ ଜାଣି ରଲୁ। ଆଜି ଏ ଜାଗା ନେ ଆସବାକେ ଆମେ ଏ ମୂର୍ତ୍ତିଟା ତାର ରୂପରେଖଟା ସବୁ ଦେଖଲୁ ବୋଲିକରି କୁହା କୁହି ହେବାଇଛେ। ଠିକ ହେ, ଠିକ ହେ। ଏମନ୍ତ କହିଣ ମନେ ବାଉଳି ଯାହାନ୍ତି, ଆଜି ତୁ ଦେଖିଲୁ ଆମେ ମହିଷାସୁର ମୂର୍ତ୍ତି। ହଏ, ହଏ, ହଏ। ଶୁଣିବା ଲୋକକୁ ମିଛ ଗୁରୁ ଭାଇ, ଦେଖିଲା ଲୋକକୁ ସତ, ଅଜ୍ଞାନୀ ଭାବରେ ହୀନ ଧ୍ରୁବ କହେ, ବେନି କର ଯୋଡ଼ି ଆତ। ହଁ, ହଁ, ହଁ। ହେଲେ ଏ ବି ମାତ୍ରା ଗୁରୁ ଭାଇ ବୋଲିକରି ବୁଝାଇଛେ, ଏ ବି ମୁଇଁ ବି ତ ଅଜ୍ଞାନୀ ଲୋକ ଆଏ, ମୁଇଁ ବି ଅଣଶିକ୍ଷିତ ଲୋକ ଆଏ। ହଏ, ହଏ। ବି ଇ ପ୍ରକାର ହେଲା ବୋଲିକରି ତାର ସାଙ୍ଗ ଗୁରୁ ଭାଇକି ଇ କହିସିଛେ ବୋଲି। ଠିକ ହେ, ଠିକ ହେ। 3-4 ଦିନେ ବାନ୍ଧି ରଖନ୍ତେ ଅସୁର, ଭୋକରେ କ୍ଷୀଣ ହୋଇଲା ତାଙ୍କ ଶରୀର। ଆଚ୍ଛା। କେତେକ ଲେ ଯାଏ ଜୀବନ 3-4 ଦିନ ଲେ ଧୀରେ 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 ତାର ଶକ୍ତି ବପୁଟା କମତେ କମତେ ଗଲା। ଛଟପଟ ହୋଇଣ ସେ ବହୁତ ବିକଲେ, ପ୍ରାଣ ଚାଲିଗଲା ତାର ବୃକ୍ଷ ଛାଇ ତଲେ। ସେ ଜାଗାନେ କେତେକ ଦୂରକେ କୁରି ଆଇ, କୁରି ଆଇ ମରିଗଲା। ମରିଗଲା, ଠିକ ହେ। ମହିଷାସୁର ମଲା ବୋଲି ଗ୍ରାମ ଜନ ଲୋକ, ଗାତ ଖୋଳି ପୋତି ଦେଲେ ଯୁବକ ବାଳୁକ। ହଇ ବେଣ୍ଡିଆ ବେଣ୍ଡିଆ ପିଲାମନକେ ପାଛେ ସିଆନ ମନ କହି ଦେବାକେ କୋଦରା କୋଡ଼ଲା ଆରି ପୋତି ଦେଲା ଏମାନେ। ପୋତି ଦେଇ ପାଣି ଗାଦି ଘରକୁ ଯେ ଗଲେ, ଆମ୍ବ ଡାଳ ଗଙ୍ଗା ପାଣି ଛିଞ୍ଚାଇ ହୋଇଲେ। ଯେଉଁ ଚାରି ଜଣ ହେଲେ ପାଷାଣ ପଥର, ତାଙ୍କର ପରମ ହେଲା ଏମନ୍ତ ପ୍ରକାର। ଯେଉଁ ଜନ ଲୋକ ଆମର ଏ ଯୋ ବଡ଼ଦାଇ କହିରଲି ନାଇଁ ଆଜ୍ଞା, ଏ ନକଟି ପଖନା, ଏଇ ଲୋକକେ, କନ ଲୋକ ତାକେ ଏନ୍ତି ଉଦଲିଆ ବଲିଆ ଆନତେ ରଲା, ଇ ଜାଗାନେ ଛାଡ଼ାଇଲାଇ, ଆଇ ଲୋକ ଏନ୍ତି ପଥର ପାଲଟି କରି ପାଷାଣ ହେଇଗଲା, ତାର ଜୀବନ ତ ଶୂନ୍ୟ ହେଇଗଲା, ତାର ଶରୀରଟା ପକନା ହେଇଗଲା, ତାର ପର ଆତ୍ମାକେ ଜଲକାମନି ମନ ନି କରି ଅସୁର ତିଆର କରି ରଲାଇ। ଆଇ ଅସୁର ତିଆର କରବାକେ ତାକର ଜଲକାମନି ମନ ଦେଲାଟା ନାଇଁ ଖାଇବା ସୂତ୍ର ଦ୍ୱାରା ଏମନ କେନ୍ତି କରଲେ ଆମର ହାତରଟା ଖାଇବାଇ ବୋଲି କରି କାଇ କାଇ ମୂର୍ତ୍ତି ମନ ଗଡ଼ଲାଇ। ଆରି ଏତି ଏମନର ଜୀବନ ଦାନ ଦି କରି ଏମନର ପର ଆତ୍ମାକେ ଆଇ ତାନେ ରଖି ରଲାଇ। ହୟ। ତେବେ ବୋଲି କରି ସବୁ ପାଣିନେ ରବାର ଲୋକ ହେଇଗଲେ। ଠିକ ହେ। ସାଙ୍ଗ ଗୁରୁ ଭାଇ ବୋଲି ବୁଝାଇ କହିଲି, ଜ୍ଞାନ ପଣ୍ଡିତ ଚରଣେ ଶରଣ ମୁଁ କଲି। ଭୁଲ ଥିଲେ କ୍ଷମା ଦେବେ ମୋର ଦଶା ଦୋଷ। ଭୁଲ ଥିଲେ କ୍ଷମା ଦେବ ମୋର ଦଶା ଦୋଷ। ହୀନ ଦୁର୍ବଳ କହୁଅଛି ଅଜ୍ଞାନୀ ପୁରୁଷ। ଏତିକିରେ ସମାପ୍ତ କଲି ଶୁଣ ସୁଜ୍ଞଜନ। ଗୁରୁ ଅଲେଖ ମହିମା କଲି ମୁଁ ଶରଣ। ଅଲେଖ। ହେ ଭଗବାନ। ତ ଦେଖଲାସ, ଶୁଣଲାସ, ଏନ୍ତି ତ ରହସ୍ୟ ବଲବାଟା ବହୁତ ଆଚେ, ଯେନ୍ଟା କି ଇ ଭାସ୍କର ଡ୍ୟାମର ଉତ୍ପତ୍ତି ଯେ ଧରିକରି ବହୁତ ବହୁତ ଆଚେ, ଯେ ସମୟ ଅଭାବ, ଆରି ଭିଡିଓ ବି ଲଙ୍ଗ ହେଇଗଲା ବୋଲେ ବି ଦର୍ଶକ ବନ୍ଧୁ ମାନେ ତମେ ଦେଖକି ମନ ପସନ୍ଦ ନାଇଁ କରା, କେନ୍ତା ବୋଲେ ଲମ୍ବା ଭିଡିଓ କାଟି କାଟି ଦେଖବା ଯେ। ଆର୍ ଗୋଟେ କଥା ମୁଇଁ ଲାଷ୍ଟ ନେ ତମକେ କହିବା କା ଯିବି ଯେ ମୋର ଭିଡିଓ ଦେଖବାର ଯେତକି ଭାଇ ବନ୍ଧୁ, ଦାଦା ଦିଦି, ବୁଡ଼ ବଡ଼ାଇ ସବୁ ଲୋକକେ ଯେ ଏବେକା ପିଲା ଟୋକି ମନ ଯେକୌଣସି ହଉ, ଆମର ଘରେ ହେଉ କି ଯାର ଘରେ ମିଶା ହେଉ, ସବୁ ଘରେ ଆଚେ। ଯେ ପିଲା ଟୋକି ମନକେ ନାଇଁ କି ଅଧିକାଂଶ ଏବେ ମୋବାଇଲ ଧରାଇ ଦେବାଇଛେ। ତ ଖାସ କରି ସବୁ ଘରେ ତ ଏଇ ପିଲା ଟୋକି ମନର ଆଜା ଦିଦି କି ଦାଦି ଆଇ ତ ରେବାଇ। ରେବାଇ, ରେବାଇ, ରେବାଇ। ତ ମୁଇଁ ଅନୁରୋଧ କରବି ଯେ ତମ ମନକେ ଯେ ଛୋଟ ଛୋଟ ପିଲା ମନକେ ନାଇଁ କି ଆଇ ଦାଦି ଲଗେ ଛାଡ଼ା, ହାଇ ମନ ନାଇଁ କି ପୁରୁଣା କଥା ମନ ଏନ୍ତି କାହାଣୀ ମାଧ୍ୟମ ନେ କହେବାଇ ବହୁତ ଆଚେ। ଆରେ ଏବେକା ଆଇ ଦାଦି ମନ ମିଶା ନାଇଁ କି କାହାଣୀ କହେବା କାଜ ମିଶା ଠଗ ହେଇଗଲା ଏବେ। ଠଗ ହେଇଗଲା ଏବେ। ନହେଲେ ଏଇଟା କଇତେ ରହିଲେ ନାଇଁ କି ପିଲା ଟୋକି ମନର ବି ଟିକେ ମାଇଣ୍ଡ ଟା ଏକ୍ସଚେଞ୍ଜ ହୁଏ। ଆଉ ଟିକେ କିଛି ନା କିଛି ଗୋଟେ ଶିଖକେ ମିଲସି। ଇଏ ନୁଆଁ ଖାଲି ଏଇଟା କରି ନାଇଁ କି ଏବେକା ପିଲା ଟୋକି ମନ ମୋବାଇଲ କେ ଧରାଇ ଦି ରବାଇଛେ, ଆଇ କାଇ ଦେଖି ଦେଖି ଦେଖି, ଆଇ କାଇ ଅଛି ଆଖି ବି ପିଲା ମନ କାଇ ତ ହେଛେ। ତାର ପଛେ ଯୋନ୍ ମାଇଣ୍ଡ ଅଛି ନାଇଁ କି, I mind ବି ନାଇଁ କି, ହଁ, ବ୍ରେନ ବି ଟିକେ ତାକର କାଇ ତ ମେଣ୍ଟାଲିଟି ବାଦ ଯାଇଛେ। ତ ସବୁ ଜିନିଷଟା ଗୋଟେ ଜିନିଷକେ ଆମେ ସବୁ ଟାଇମ ଏନ୍ତି ଦେଖତେ ରହିବୁ ବୋଲେ ଆଖି ବି କମଜୋର ହେଇଯିବ। ତ ହେଟା ବି ମୁଇଁ ଦର୍ଶକ ବନ୍ଧୁ ମାନକେ ମୁଇଁ ହାତ ଯୋଡ଼ି କରି ତମକେ ରିକ୍ୱେଷ୍ଟ କରି କହିବି ଯେ ପିଲା ଟୋକି ମନକେ ଖାସ କରି ମୋବାଇଲ ନୁ ଟିକେ ଦୁରିଆ ରଖା। ଆହୁରି ଯେତେ ତମେ ପାରବାସ ଇ ସବୁ ପୌରାଣିକ ଜିନିଷ କାହାଣୀ ହେଉ, ଯେକୌଣସି କାହାଣୀ, ଏବେ ମହାଭାରତ ଆଚେ, ରାମାୟଣ ଆଚେ, ସବୁ ବିଷୟ ନେ ନେଇକି ଅଲପ ଲେଖା ଅଲପ ଲେଖା ଜ୍ଞାନ ଦେବାଟା ଉଚିତ ଆଏ। ଏବେରକା ପିଲା ଟୋକି ମନ ନାଇଁ କି ରାମାୟଣ ମହାଭାରତ ବୋଲେ କାଇଟା ବହୁତ କମ ଲୋକ ଜାନବାଇଛେ। କମ ଲୋକ ଜାନବାଇଛେ। ଆହୁରି ଆଗେ ସବୁ ଲୋକ ଜାନତେ ରଲେ, ରାମାୟଣ ରାମ କୋନ ଆଏ, ରାବଣ କୋନ ଆଏ, ସବୁ ଜାନତେ ରଲେ। ଏବେର ପିଲାମାନେ ଅମକ ଫିଲ୍ମ ତାନର ହିରୋ କୋନ ଆଏ ବୋଲେ ଫଟକେ କହେବାଇ। କିନ୍ତୁ ରାମ କୋନ ଆଏ, ରାବଣ କୋନ ଆଏ ବୋଲେ ନାଇଁ କହେ। ନାଇଁ କହେ। ଆଏ କି ନାଇଁ? ଆଇ ଫିଲ୍ମର ହିରୋ ମନକେ ବୋଲେ ହାଇ ମନ ଫଟକେ ସବୁ କହି। ତ ଆମେ ଧୀରେ ଧୀରେ ଦେଖା, ଆମର ଯୋନଟା ଇତିହାସ ଆଏ, ହାଇ ଜିନିଷଟା ଆମେ ଯଦି ଭୁଲକି ଯିବୁ ବୋଲେ ନାଇଁ କି ହେଟା ନାଇଁ ହେ। ଆମେ ତାକର ଦ୍ୱାରା ହିଁ ଆମର ମାନବ ସମାଜ ମହାପ୍ରଭୁ ମାନଙ୍କର ଦ୍ୱାରା ହିଁ ଉତ୍ପତ୍ତି ହେଲା ଯେ ତାକର ବିଷୟ ନେ ନାଇଁ ରେଲେ ବି କମ, ଏବେ ତ ମହାପୁରୁଷ ତ ନିଆତ, ଆଏ କି ନାଇଁ? ଫିର ବି ଆମେ ତାକର ବିଷୟ ନେ ନାଇଁ କି ଅଲପ ଲକା ଟିକେ ଜାଣବା କା ଚେଷ୍ଟା କରବା କଥା, ଆଏ କି ନାଇଁ? କେନ୍ତା ନେ ମହାପୁରୁ ମାନେ ହେଲା, କୋନ ମହାପୁରୁ ହେଲା, କାଏ ହେଲା, ଟିକେ ହାଇ ବିଷୟ ନେ ଆମେ ଯଦି ଜାଣବୁ, ଆମେ ବି ଜାଣବୁ, ଆର୍ ପିଲା ଟୋକି କେ ବି ଆମେ ବୁଝାଇବୁ ଆର୍ ଶିଖାଇବୁ ବୋଲିକରି ଆମର, ଶିଖାଇଲେ ତାକର ବି ଟିକେ ମାଇଣ୍ଡ, ତାକର ବି ଟିକେ ହାଇମନ ବି ଆଗକେ ଯାଇକରି କହେବେ, ଠିକ କି ନାଇଁ? କି ନାଇଁ, ମୋର ଆଜା କି ମୋର ଦିଦି କି ମୋର ଆଇ କି ମୋର ବାବା କି କାକା, ଇଏ ଏନ୍ତି ଏନ୍ତି ଆମକେ କହିରଲା ବୋଲିକରି ଆଗେ ଯାଇକରି ହାଇମନ ବି କହେବେ। ତ ଦର୍ଶକ ବନ୍ଧୁ ମନ, ଆମର ଆଜ୍ଞା ମନର ଜଣେ ପୁରାଣ ଜଣେ ନିଜେ ରଚନା କରଲା ଅଛି। ହଏ, ନିଜେ ରଚନା କରଲି। ତ ଇ ମନର ଜଣେ ପୁରାଣ ଆଏ ଆଉର ଆମର ଜଣେ ଭସ୍କଲ ନଦୀ, ଭସ୍କଲ ଡ୍ୟାମ ର ଷ୍ଟୋରି ବହୁତ ଆଛେ। ତ ଏବେକା ଷ୍ଟୋରି ତମକେ କେନ୍ତା ଲାଗଲା କମେଣ୍ଟ ମାଧ୍ୟମ ନେ ଜଣାଇବାସ। ଆରି ଇ ଭିଡିଓ କେ ଲାଇକ୍ ଗୋଟେ କରିଦେବାସ, ଆର୍ ସେୟାର କରବା କାଜେ ନାଇଁ ଭୁଲକା। ଆର୍ ପୁଣି ଦେଖା ହେବୁ ଆଉର ଗୋଟେ ନୂଆ ଭିଡିଓ ନେ, ଆଉରି ନୂଆ କଣ୍ଟେଣ୍ଟ ସାଙ୍ଗରେ। ହେରକି ଲେ ଆମକେ ବିଦାୟ ଦିଆ। ଜୟ ହିନ୍ଦ, ଜୟ କଳା।